እሙን ውእቱ ከመ ኮነት ሀገሪትነ ኢትዮጵያ ነቅዐ ጥንታዊ ውሉደ ሰብእ ወቤተ ብዙኃን፣ ወከማሁ ቀዳሚት ይእቲ እምነ ሀገሪትነ ዘዓለም በጥበብ ወበሉዓላዊ አልቦ ከማሃ ኢትዮጵያ። ናሕሰ ማኅቶት ፈለገ ጥበብ ዐምደ ሃይማኖት ወፍልስፍና ኢትዮጵያ። እመ ሊቃውንት ወጠቢባን ፈልሳፍያነ ፊደል ወልሳን ኢትዮጵያ። መፍለቂተ ልሳነ ግዕዝ ወልዕልና ወእመ ሰርዌ ነገሥታት ወትሕትና ኢትዮጵያ። ጥንተ ሙላደ ወሀገረ አክሱማውያን ወአግዓዝያን ዘትትጼዋዕ በልሳነ ግዕዝ ኢትዮጵያ። እምዘኀለፉ ዘበናትሰ ዘነበረ ከዊነ ኅጹረ አው እምቅጽረ ቤተ ክርስቲያን ይእዜ ናሰምዕ ለክሙ ዘመናዊ ዜማ ልሳነ ግዕዝ ዘተንሥአ ሠሪዐ ሐዲስ ሕይወት።